ငါ6ခုမိသေးဆိုင်ချာတကွာငါ6ခုပူပေါင်းဖွဲ့မွေးစီဝနေနေရတကွာခုအုတ်ခန်းနဲ့ပြီးလို့စစ်အဖွဲ့ညာမွေးစီဝညာနေနေရရောဟိုမှာခုဆိုရင်တော့မွေးစီဝလာရောက်300တူများပေါ့အများအပြားနဲ့ရောင်းဝယ်ဖောက်ကားတူများလဲပါရှိပါလေနောက်တော့ခုယူစစ်မိတဲ့အဖွဲ့ညာဝိုင်းဝန်းဆောင်ရနေပါလေဟိုတောင်းတောက်တဲ့လူဟုတ်လားတောင်းပါတော့လဲ တောင်းတောက်တာလေဟုတ်လားရောင်းဝယ်ဖောက်ကားသူရောတုံးဆွဲသူရောပေါ့နော်များပြားပါပဲကျွန်တော်တို့ဖမ်းမိတဲ့ဟာလေးရောမဖမ်းမိတဲ့ဟာလေးရောရှိပါတယ်ကျွန်တော်တို့တကွာငါအကွက်ခွန်နဲ့ရကွက်6ပူပေါင်းဖက်ဆောင်ရတာဖြစ်ပါတယ်ရှင်းရတာရောင်းဝယ်ဖောက်ကားသူနဲ့တုံးဆွဲသူတွေပါခင်ဗျအဲ့ဒီမှာတိုင်းရှင်းပါပဲလားလား ตังเงินตังเงินเต็มป่ะล่ะล่ะเพิ่นทาเพิ่นชะทางกันนี่ฮะบ่มาเนาะเดี๋ยวก่อนนี่เนี่ยวันยินทานี่ทีเนี่ยญาติติ้นชูนี่เนาะบ่มาฮล่ะปิสิยะไล่ล่ะยะกั่วไปนะบ่เวรไล่ไล่กูล่ะงั้นนี่ฮะฮะเอ้าต้มพี่ล่ะบ่ต้มอ่ะดิบ่ต้มอ่ะดิกูเนาะเนี่ยแม่นน่ะม้อไล่บ่อย่าๆอ่ะๆแม่นน่ะม้อไล่ทุบๆล่ะแม่นน่ะม้อไล่แม่นน่ะม้อบ่ต้มอ่ะดิกูเนาะฮล่ะเวรท้าไปบ่เนาะเอ้าบีไอ้เด้มาเ
我那啥了，恐怕啥天下了，没有水花了，人老贵了我。你们那个也，没得也是干嘛？那天不挺好的皮包的了？你们那个也来了五包双叶包的，看到没有？他那叫一个巧，一个巧，我抽一木皮包的，一个巧，有些米的配里面来包的，一米一帕的来包的，看到没有？就那都就内里那里嘛。哎，你好着呢，好嘛，好嘛。